ເກີດເປັນຄົນ ແຕ່ລະມື້ແຕ່ລະເວັນ ຍາກນຳແນວກິນເນາະຄ່ະ. ກິນເຊົ້າຍັງທ່ຽງ, ກິນທ່ຽງຍາມແລງອີກ, ກິນແລງຍັງບໍ່ແລ້ວ, ບາງຄົນກິນຕອນເດິກອີກເນາະ. ແຕ່ລະມື້ແຕ່ລະມື້ ວົນຢູ່ກັບແນວກິນນັ້ນລະຄ່ະ, ກິນບໍ່ແລ້ວບໍ່ເລີກຈັກເທື່ອ. ກະອອນຊອນຜູ້ເພິ່ນກິນເຂົ້າແຊບນອນຫຼັບເນາະຄ່ະ. ສຳລັບຍາຍຜ່ອງເອງ ຊ່ວງນີ້ກະບໍ່ຄ່ອຍຈະເລີນອາຫານປານໃດ, ແຕ່ກະກິນໄດ້ຢູ່. ຖ້າກິນບໍ່ໄດ້ ຄືຊິບໍ່ມີແຮງຍ່າງຈັກເມັດເລີຍ. ດຽວນີ້ກະໄຄຂຶ້ນແດ່ຄ່ະ, ພໍໄດ້ຍ່າງໃກ້ໆ ນຳບໍລິເວນໃກ້ໆເຮືອນ, ໄປໄກບໍ່ໄດ້, ຍັງເມື່ອຍຢູ່. ສຸຂະພາບສຳຄັນ, ຈັ່ງໃດກໍໄດ້ກໍຮັກສາສຸຂະພາບຂອງເຈົ້າຂອງ. ຍິ່ງຕອນນີ້ອາກາດປ່ຽນໄປປ່ຽນມາເນາະ, ຍາມມື້ເຊົ້າເປັນໜາວໆ, ຕອນກາງວັນມາຮ້ອນ, ແດດກະຈັດຄ່ະມື້ນີ້. ມື້ເຊົ້ານີ້ແຮ່ງໝອກເຕັມ, ຕື່ນຂຶ້ນມາແນມໄປທາງທົ່ງນາ ໝອກເຕັມເລີຍ. ກະເປັນສັນຍະລັກຄ້າຍໆກັບວ່າ ຝົນໃກ້ຈະໝົດແລ້ວເນາະ, ໜ້າໜາວກຳລັງຈະມາເຢືອນ. ຜູ້ໃດທີ່ສຸຂະພາບບໍ່ແຂງແຮງແດ່ ກະອາດຈະເປັນໄຂ້, ໂດຍສະເພາະຢ່າງຍິ່ງກະພວກໄຂ້ຫວັດເນາະຄ່ະ. ອາກາດປ່ຽນແດ່ນີ້ ໄຂ້ຫວັດເພິ່ນມັກຈະມາກ່ອນ. ເລື່ອງຂອງການເຈັບໄຂ້ໄດ້ປ່ວຍ, ລາງເທື່ອເຮົາວ່າເຮົາຮັກສາສຸຂະພາບຢ່າງດີແລ້ວ, ແຕ່ກະຍັງເປັນຢູ່. ເຮົາບໍ່ສາມາດທີ່ຈະຫ້າມໄດ້. ໂລກໄພໄຂ້ເຈັບມີຢູ່ຮອບຕົວຂອງເຮົາ, ແມ້ກະທັ່ງຝັງໂຕຢູ່ໃນຮ່າງກາຍຂອງເຮົາ. ມື້ໃດທີ່ເປັນມື້ດີຄືນດີ, ສຸຂະພາບເຮົາອ່ອນແອລົງ, ພູມຕ້ານທານຂອງຮ່າງກາຍອ່ອນແອລົງ, ເພິ່ນກໍຈະສະແດງອາການອອກມາ. ເຮົາເອງກໍຍາກທີ່ຈະປ້ອງກັນເນາະຄ່ະເນາະ, ແຕ່ຈັ່ງໃດກໍ ໂຕໃດທີ່ພໍປ້ອງກັນໄດ້ກໍໃຫ້ປ້ອງກັນເດີຄ່ະເດີ. ການໄປການມາ, ໂດຍສະເພາະພວກການໄປການມາໃນເລື່ອງຂອງອຸບັດເຫດນະຄະ, ເຮົາສາມາດທີ່ຈະພໍປ້ອງກັນໄດ້ກໍປ້ອງກັນ, ຄ່ອຍໄປຄ່ອຍມາ, ສູງໄວຄືກັນ, ຈະລຸກຈະນັ່ງ ລະມັດລະວັງນະຄະ, ຢ່າເສຍໃຫ້ມັນເປັນພຶບພັບ ລວດເລັວຫຼາຍກໍວິງວຽນ, ເກີດວິງວຽນລົ້ມລົງໄປແລ້ວ ບາງທີກໍລຸກຍາກເນາະຄະ ຜູ້ເຖົ້າ. ເປັນຫ່ວງທຸກຄົນນະຄະເນາະ, ຂໍໃຫ້ຮັກສາສຸຂະພາບດີໆເດີຄ່ະເດີ. ຂອບຄຸນຫຼາຍໆຄ່ະ ທີ່ແວະເຂົ້າມາຮັບຊົມຄ່ະ.